ສະບາຍດີ ສະຫວັດດີຄັບຜົມ. Hello everyone. We just about to go to my younger daughter house for her kids birthday, first birthday. ສະຫວັດດີຄັບຜົມ ກຳລັງຈະເດີນທາງໄປທີ່ເຮືອນຂອງລູກສາວ ເປັນລູກສາວເລັກໃນຄອບຄົວ ເພາະເຂົາຈະມີງານເບີດເດໃຫ້ລູກຂອງເຂົາ 1 year birthday ປີທຳອິດຄັບ ປີແລກນະ. ກະສະບາຍດີພີ່ນ້ອງເນາະ ກຳລັງຈະເດີນທາງໄປເຮືອນລູກສາວຫຼ້າ ເພາະວ່າມື້ນີ້ເພິ່ນເຮັດເບີດເດໃຫ້ລູກສາວເພິ່ນ ຄົບຮອບປີໜຶ່ງ ເພາະວ່າຢູ່ອາເມລິການີ້ເຂົາເຈົ້າຖືກັນ ສຳລັບເບີດເດປີທຳອິດເນາະ ພໍ່ແມ່ແຕ່ລະຄົນມັກເຮັດໃຫ້ລູກເນາະ. ກະກຳລັງຊິຂຶ້ນໄປຕາຟຣີເວ ຫຼືວ່າທາງດ່ວນ ກະຈາກເຮືອນຂ້າພະເຈົ້າໄປຫາເຮືອນລູກສາວນີ້ປະມານ 45 ນາທີເນາະ. ກະດຽວນີ້ເປັນມື້ສວຍ ເພາະວ່າພໍດີຢູ່ອາເມລິການີ້ເຂົາເຈົ້າເຮັດເປັນໂມງເປັນຍາມ ເຂົາເຈົ້າຈະເລີ່ມຕົ້ນຈັກໂມງເຂົາເຈົ້າກໍບອກເນາະ ແລ້ວກະຈະເລີກຈັກໂມງເຂົາເຈົ້າກໍບອກເນາະ. ງານເພິ່ນນີ້ກະຊິຈັດຂຶ້ນຕອນສວຍ 12 ໂມງ ແລ້ວກະຈົນຮອດ 4-5 ໂມງແລງ ບໍ່ໄດ້ເຮັດໝົດມື້ຄືບ້ານເຮົາເດ້ ຄືຄົນລາວ ຫຼືວ່າຄົນໄທເຮົາເດ້ພີ່ນ້ອງເດີ. ວ່າຢູ່ອາເມລິການີ້ເຂົາເຈົ້າເຮັດເບີດເດນີ້ເຂົາເຈົ້າເຮັດເປັນຍາມເນາະ ຍາມເລີກກໍເລີກເນາະ ປະມານນີ້. ທາງເສັ້ນນີ້ເຂົາເຈົ້າເອີ້ນ Beltway 8 ເຂົາເຈົ້າກໍຫາກໍປົວແປງແລ້ວເນາະ. ເຂົາເຈົ້າຈະທຸບຕົວເກົ່າຖິ້ມ ຖ້າວ່າເປັນຄອນກຣີດກໍເປັນຢາງ ຖ້າວ່າເກົ່າຫຼາຍແລ້ວເຂົາເຈົ້າກໍຊິປົວແປງເນາະ ປະມານນີ້. ເພາະວ່າຖະໜົນ Beltway 8 ນີ້ກໍຄືຂ້າພະເຈົ້າເວົ້າລະ ສະໄໝຂ້າພະເຈົ້າຕົກອາເມລິກາແຕ່ 40 ກວ່າປີຫຼັງເນາະ ຈະບໍ່ມີທາງເສັ້ນນີ້. ເພາະວ່າຢູ່ອາເມລິການີ້ເຂົາເຈົ້າກໍສ້າງທາງຂຶ້ນຊຸມື້ ກໍຄືເມືອງຮູສຕັນ ລັດເທັກຊັສ ຂ້າພະເຈົ້າຢູ່ນີ້ລະ ກໍເປັນເມືອງໃຫຍ່ລະດັບສີ່ຂອງອາເມລິກາເນາະ. ຄົນກໍຫຼາຍ ລົດກໍຫຼາຍ ປະຊາກອນກໍຫຼາຍເນາະ. ສະນັ້ນລະເພິ່ນຈຶ່ງວ່າສ້າງຖະໜົນຂຶ້ນຊຸມື້ຊຸມື້. ດຽວນີ້ເພິ່ນກໍສ້າງ 99 ເນາະ ຊຶ່ງກວມຖະໜົນນີ້ອີກ ກະຍັງບໍ່ສິ້ນສຸດເທື່ອເນາະ. ກະອອກໄປທາງນອກພຸ້ນລະຈະເຫັນເນາະ. Beltway 8 ນີ້ກໍຊິຕັດໃສ່ຖະໜົນ 45 ເນາະ ແຕ່ຖະໜົນ 45 ນີ້ກໍເປັນ Interstate ເນາະ ເຂົາເອີ້ນ I-45. ແຕ່ກີ້ກໍບໍ່ກວ້າງໃຫຍ່ປານນີ້ດອກ ດຽວນີ້ເພິ່ນກໍຂະຫຍາຍອອກ ຂະຫຍາຍອອກເນາະ. ເພາະວ່າ Beltway 8 ນີ້ຊິກວມຖະໜົນ 45 59 ແລ້ວກໍກວມຫຼາຍໆຖະໜົນ. ຕໍ່ມາບໍ່ພໍໃຊ້ ເພິ່ນຈະວ່າຈັ່ງສ້າງຖະໜົນ 99 ນີ້ເພີ່ມເຕີມຂຶ້ນອີກເນາະ ປະມານນີ້. ເຂົາເຈົ້າມາສົ່ງພີ່ນ້ອງຂຶ້ນລົດບັສໄປຕ່າງລັດເນາະ ເພາະວ່າລົດບັສຊິອອກເປັນເວລາ. ອັນນີ້ຄັນບໍ່ທັນແລ້ວ ທ່ານກໍເອົາລົດສ່ວນຕົວຂີ່ນຳກົ້ນເນາະ ແລ້ວກໍຂຶ້ນກາງທາງໄດ້ ກໍແບບຢູ່ປະເທດລາວເຮົາ. ກໍຢູ່ອາເມລິການີ້ກໍມີລົດບັສໄປຕ່າງລັດຄືກັນ. ບາງເທື່ອຄັນໄປໄກຫຼາຍ ເຂົາເຈົ້າກໍນອນຄືນເນາະ. ເພາະວ່າລົດບັສບ້ານເຂົາເຈົ້າກໍເປັນລົດຕູ້ນອນຄືກັນເນາະ. ກໍບໍ່ໄດ້ຖ່າຍຄລິບອັນນີ້ດົນແລ້ວ ທີ່ວ່າຂີ່ລົດໄປນຳທາງເນາະ. ກໍມື້ນີ້ກໍພໍດີມີຄົນມາຂັບລົດໃຫ້ ກໍເລີຍໄດ້ມີໂອກາດມາຖ່າຍຄລິບໃຫ້ພີ່ນ້ອງເບິ່ງເນາະ ປະມານນີ້. ຂໍໂທດເດີພີ່ນ້ອງເດີ ກະຊິສັ່ນແດ່ໜ້ອຍໜຶ່ງ ເພາະວ່າລົດເນາະ ເພາະວ່າເຄື່ອງມືຂອງຂ້າພະເຈົ້າກະບໍ່ໄດ້ເອົາມາໃຊ້ ທີ່ວ່າເຄື່ອງມືກັບລົດ ທີ່ວ່າບໍ່ໃຫ້ພາບເໜັງຕີງເນາະ ກໍບໍ່ໄດ້ເອົາມາໃຊ້ ກໍຟ້າວ ເພາະວ່າກໍເກີນເວລາກຳນົດຂອງເພິ່ນ ສະຫຼອງເບີດເດໃຫ້ລູກສາວຫຼ້າເພິ່ນແລ້ວເນາະ. ຂ້າພະເຈົ້າເອງກໍຊິມີຫຼານຜູ້ທີແປດອອກມາແລ້ວ. ດຽວນີ້ມີເຈັດຄົນ ກະລູກສາວຫຼ້ານີ້ກະມີສອງຄົນ ກະກຳລັງເຮັດ ຊິເຮັດເບີດເດນີ້ກະແມ່ນຜູ້ທີສອງ ຜູ້ທີສາມກະຖືພາຢູ່ເນາະ. ຂ້າພະເຈົ້າກະມີລູກສາມຄົນ ກະລູກສາວກົກກະມີລູກສາມຄົນ ລູກຊາຍຜູ້ທີສອງກະມີລູກສອງຄົນ ລະລູກຂອງລູກສາວຫຼ້າກະຊິມີສາມຄົນ ກຳລັງຊິອອກເນາະ ຜູ້ທີສາມ ກະໝາຍຄວາມວ່າຈະມີແປດຄົນແລ້ວ. ເຖົ້າເຕີບແລ້ວພີ່ນ້ອງເອີຍ ແກ່ແລ້ວນະຄັບ. Old enough. 68 to 69 coming. I mean, I will be 69 years old in October this year. Yeah. Yeah, we still on the I-45. Go to the north. Yeah. So the way you go to Dallas. Yeah. From here to Dallas, Fort Worth, about 4 hours. ອັນນີ້ກໍເປັນຖະໜົນອິນເຕີສເຕດເດີພີ່ນ້ອງເດີ I-45. ແຕ່ວ່າພີ່ນ້ອງຄົນລາວເຮົາຢູ່ປະເທດລາວຮູ້ແດ່ລະ ກະບາງຄົນຢູ່ຕ່າງລັດກະຊິບໍ່ຮູ້ປານໃດເນາະ ຜູ້ບໍ່ເຄີຍເຂົ້າມາທາງ Houston, Texas ເພາະວ່າເປັນເມືອງໃຫຍ່ຂອງອາເມລິກາລະດັບສີ່ ຫຼາຍໆຄົນເຂົ້າມານີ້ກະຢ້ານເດ້ພີ່ນ້ອງເດ້. ຄະນະຂ້າພະເຈົ້າກໍໄປ ອັນນ່າ ພໍ້ຄົນລາວຫຼາຍໆເມືອງຫຼາຍລັດເນາະ ເຂົາເຈົ້າກໍວ່າ ຄັນຊິເຂົ້າມາ Houston, Texas ນີ້ ຢ້ານຫຼົງ ເຂົາເຈົ້າວ່າ. ກໍຄືເດືອນແລ້ວນີ້ໄປ Fort Worth, Texas ເນາະ ໄປປີໃໝ່ ກໍມີ FC ມາທັກທາຍວ່າ ຄັນເຂົ້າໄປ Houston ຊິໄປຫາເດີ ເພາະວ່າຢ້ານຫຼົງ ເຖິງວ່າຊິມີ GPS ກໍຢ່າ ເພິ່ນວ່າ. ບໍ່ເປັນຫຍັງເນາະ ຂ້າພະເຈົ້າຮັບຕ້ອນ ຮັບໃຊ້. ກະລົດຫຼາຍອີ່ຫຼີພີ່ນ້ອງ Houston, Texas ນະ. ມື້ນີ້ກໍເປັນມື້ພັກເນາະ ເປັນວີກເອັນ ເປັນວັນເສົາ ແລ້ວກໍມື້ອື່ນນີ້ຊິແມ່ນ Father Day ວັນພໍ່ເນາະ. ເປັນວັນພໍ່ ກະບາງຄົນກໍອອກໄປນອກໄປນາ ບາງຄົນກໍສະຫຼອງຢູ່ບ້ານເນາະ. ກະປັດຈຸບັນນີ້ອາກາດຢູ່ເມືອງຂ້າພະເຈົ້າຢູ່ນີ້ເນາະ ກະເມືອງ Houston ລັດ Texas ເນາະ ກະສອງສາມມື້ຫຼັງກະຝົນຕົກໜັກ. ກະໄດ້ຍິນ FC ທາງປະເທດໄທເນາະ ຫຼືວ່າປະເທດລາວເຮົາກໍບອກມາຢູ່ວ່າ ບ້ານເຮົານີ້ກໍຕົກໜັກຫຼາຍນະພີ່ນະ. ບາງຄົນກໍເອີ້ນລຽກພີ່ເນາະ ບາງຄົນກໍລຽກອາວອາໄປຊະລະເນາະ. ກໍທາງປະເທດໄທ ປະເທດລາວເຮົາກໍຝົນຕົກໜັກຄືກັນ ເພິ່ນວ່າ. ກໍດຽວມື້ນີ້ກໍໄຄແດ່ລະ ມື້ເຊົ້ານີ້ກໍຝົນຕົກໜັກເຕີບ ກໍພໍດີໄດ້ເຊົາໄປເນາະ. ປັນຊີ້ລະທາງບ້ານເຂົາເຈົ້ານະ ພີ່ນ້ອງເອີຍ. ກະຊິມີຫຼາຍໆຄລິບ ຂ້າພະເຈົ້າກະໄດ້ທຳໄປເນາະ ກະເທື່ອກະມີສຽງເພງແດ່ ກະບໍ່ມີສຽງເພງແດ່ ບາງເທື່ອສຽງເພງຖືກລິຂະສິດ ຂ້າພະເຈົ້າກະຂໍໂທດນຳເດີ ກະຊິໄດ້ລຶບອອກນຳຫຼັງເນາະ ເພາະວ່າຂ້າພະເຈົ້າບໍ່ຮູ້ວ່າເພງໃດຖືກລິຂະສິດ. ທີນີ້ເຮົາກໍອອກມາຈາກຟຣີເວແລ້ວ ຫຼືທາງດ່ວນແລ້ວເນາະ. ກະບ້ານເພິ່ນນີ້ກະຢູ່ແບບທີ່ວ່ານອກແດ່ ງຽບແດ່ເນາະ. ກະເປັນຄຸ້ມກະປານກາງ ກະບໍ່ໃໝ່ບໍ່ເກົ່າ ກະເປັນເຮືອນທີ່ລັກສະນະວ່າຢູ່ໃນຄວາມງຽບສະຫງົບເນາະ. ກະສ່ວນຫຼາຍເພາະວ່າຢູ່ອາເມລິການີ້ ຢູ່ໃນແຕ່ລະຄຸ້ມລະຄຸ້ມເຮືອນເຂົາເຈົ້ານີ້ເນາະ ຊິຢູ່ເປັນຈຸ້ມເລີຍ ບໍ່ໄດ້ຊະຊາຍກັນໄປ. ກະໃນຄຸ້ມກະຊິມີ ຄືຂ້າພະເຈົ້າເວົ້າລະ ມີປ້ຳນ້ຳມັນ ມີຮ້ານຄ້າ ມີໂຮງຮຽນ ມີທະນາຄານເນາະ ມີສວນສາທາລະນະ ເພື່ອສະດວກສະບາຍໃຫ້ແກ່ຄົນຢູ່ຄຸ້ມນັ້ນ ປະມານນີ້. ເຂົາເຈົ້າກໍເຮັດເປັນລະບຽບຢູ່ດອກ. ກະກັບມາທີ່ເມືອງລາວນີ້ກໍໄດ້ 3 ເດືອນແລ້ວ ສາມ ສີ່ ຫ້າ ຫົກ ໄດ້ 4 ເດືອນແລ້ວເດ້ນີ້ 3 ເດືອນປາຍແລ້ວເນາະ. ຈັກໜ້ອຍກໍຮອດ 4th July ຫຼືວ່າວັນຊາດຂອງອາເມລິກາເນາະ ວັນທີ 4 ເດືອນ 7. ດຽວນີ້ເປັນເດືອນ 6 ກໍໝາຍວ່າມາແຕ່ລາວ ກັບມາແຕ່ລາວນີ້ກໍໄດ້ 3 ເດືອນປາຍແລ້ວ ພີ່ນ້ອງເອີຍ. ກະລຶ້ງໆແດ່ແລ້ວລະ ການຫຼັບການນອນເນາະ. ກໍຍັງຄິດຮອດເມືອງລາວຢູ່ເດີພີ່ນ້ອງເດີ ຍັງຄິດຮອດເມືອງລາວເມືອງໄທເນາະ. ກະມີໂອກາດພຸ້ນລະຈັ່ງພໍ້ກັນໃໝ່ອີກເນາະ ກະຊິມີເວລາຢູ່ດອກ. ກໍຄືເວົ້າເນາະ ນີ້ກໍແມ່ນປ້ຳນ້ຳມັນ ແຕ່ລະຄຸ້ມ ບໍ່ປະຕິເສດ ທ່ານກໍເຫັນສາຍຟືນສາຍໄຟ ເປັນຄຸ້ມທີ່ວ່າ ຄິດວ່າເກົ່າແດ່ເນາະ. ດຽວນີ້ຢູ່ອາເມລິການີ້ ເຂົາເຈົ້າສ້າງຄຸ້ມໃໝ່ຂຶ້ນມານີ້ ຊິບໍ່ເຫັນສາຍໄຟ ເພາະວ່າເຂົາເຈົ້າຊິເອົາສາຍໄຟລົງດິນສ່ວນຫຼາຍເນາະ ປະມານນີ້. ກະຂ້າພະເຈົ້າໄປອ່ານພໍ້ FC ຜູ້ໜຶ່ງທີ່ເປັນນັກຮ້ອງຂອງປະເທດໄທເນາະ ກະເປັນເພື່ອນກັນນີ້ລະ ກະຄອມເມັນວ່າຂອບຄຸນບໍ ຫຼືວ່າທີ່ບອກໃຫ້ຮູ້ວ່າປະເທດສະຫະລັດອາເມລິການີ້ ແຕ່ລະລັດນີ້ ເຂົາເຈົ້າມີທຸງຂອງໃຜມັນເນາະ ມີທຸງຂອງໃຜມັນ ແລະ ຈະມີກົດໝາຍຂອງໃຜມັນອີກເດີພີ່ນ້ອງເດີ. ວ່າກົດໝາຍຂອງແຕ່ລະລັດນີ້ບໍ່ຄືກັນເນາະ ຂະໜາດທຸງນີ້ກໍຍັງບໍ່ຄືກັນແລ້ວ ແຕ່ລະລັດເນາະ ແລະ ແຕ່ລະລັດຈະມີກົດໝາຍຂອງໃຜມັນເດີ ເພາະວ່າຈະມີນັກກົດໝາຍເນາະ ເຂົາເຈົ້າຊິແຕ່ງກົດໝາຍນີ້ຂຶ້ນມາ ເຂົາເຈົ້າຊິແຕ່ງກົດໝາຍນີ້ຂຶ້ນມາ ເອົາມາໃຊ້ ແຕ່ລະວັນແຕ່ລະມື້ຈະມີກົດໝາຍໃໝ່ອອກມາເລື້ອຍໆເນາະ. ອີກເບື້ອງຊ້າຍນີ້ກໍຊິເປັນອາພາດເມັນເນາະ ເປັນອາພາດເມັນ ເພາະວ່າຢູ່ອາເມລິການີ້ສ່ວນຫຼາຍກໍອາພາດເມັນນີ້ກໍຫຼາຍ ເພາະວ່າຄົນມັນຫຼາຍເນາະ ບາງຄົນກໍຢູ່ເຮືອນຢູ່ຊານ ບາງຄົນກໍເຊົ່າອາພາດເມັນຢູ່. ຖ້າຜູ້ໃດບໍ່ມີຄວາມສາມາດຊິຊື້ເຮືອນ ກໍເຊົ່າອາພາດເມັນຢູ່. ຄືຂ້າພະເຈົ້າບໍ່ເວົ້າລະ ຕົກອາເມລິກາໄດ້ປີປາຍກໍຊື້ເຮືອນໂລດເນາະ ກໍບໍ່ແມ່ນມີດອກ ກໍຕິດໜີ້ເຂົາເຈົ້າຫັ້ນລະ ແຕ່ວ່າດຽວນີ້ກໍໃຊ້ໝົດແລ້ວລະ. ສ່ວນຫຼາຍເປັນລົດເປັນລາງນີ້ກໍວ່າ ຢາກວ່າຈ່າຍໝົດແລ້ວເນາະ ກໍ ເຖົ້າແລ້ວເດ້ ກະ 68 69 ປີແລ້ວ. ກະມີແຕ່ວ່າລໍຖ້າຫັ້ນລະເນາະ ລໍຖ້າມື້ສຸດທ້າຍ ກະຢູ່ໄປນີ້ລະ ກະປະມານນີ້. ຄຸ້ມນີ້ຊິເປັນຄຸ້ມທີ່ວ່າຄົນຜູ້ດີແດ່ ຄັນຊິເວົ້າເນາະ ຄົນຜູ້ດີແດ່ ເປັນທີ່ວ່າສ່ວນຫຼາຍກະຊິແມ່ນຄົນມີຄວາມຮູ້ເນາະ ດັອກເຕີບໍ ລອຍເຢີບໍ ຜູ້ມີຄວາມຮູ້ສູງມາຢູ່ຄຸ້ມນີ້ວ່າແຕ່ໄປ. ເພາະແຕ່ລະຄຸ້ມບໍ່ຄືກັນເດ້ພີ່ນ້ອງເດີ ຢູ່ອາເມລິກາ ຄົນກະເລືອກຢູ່ຄຸ້ມດີ ຄຸ້ມທີ່ວ່າບໍ່ມີເລື່ອງເນາະ. ທາງໜ້ານີ້ກະແມ່ນລົດຕັດຫຍ້າ ແລ້ວຕໍ່ໄປກະແມ່ນລົດເທີມິນິກ ແບບລົດຂ້າແມງສາບວ່າແຕ່ໄປ ຂ້າສິ່ງຕ່າງໆ ແມງໝອກແມງໄມ້ໃນເຮືອນ. ແລ້ວທາງໜ້ານີ້ແມ່ນລົດຕັດຫຍ້າ ເພາະວ່າຢູ່ອາເມລິການີ້ເຂົາເຈົ້າ ບາງເຮືອນເຂົາເຈົ້າເນາະ ຈ້າງຕັດຫຍ້າເດືອນໜຶ່ງສອງເທື່ອຊີ້ເນາະ ກະໄດ້ຈ່າຍເປັນເດືອນ ເທື່ອກະຖືກເດືອນໜຶ່ງ 200-300 ນີ້ລະ 200-300 ໂດລາ ຄ່າຕັດຫຍ້າເຮືອນເນາະ ວ່າເດືອນໜຶ່ງຕ້ອງຕັດສີ່ເທື່ອ ລາງເທື່ອເນາະ ແລ້ວແຕ່ ລາງເທື່ອກະສອງເທື່ອ ຖ້າຜູ້ໃດຕັດເລື້ອຍໆ ກະລາຄາແພງ ກະເທື່ອໜຶ່ງປະມານ 30-40 ໂດລານີ້ລະ ຕັດຫຍ້າເຮືອນເດີພີ່ນ້ອງເດີ. ຖ້າວ່າຜູ້ໃດຈ່າຍເປັນເດືອນປະມານ 200 ໂດລາ ຄ່າຕັດຫຍ້າເນາະ. ຮູ້ຫຍັງກະຊິບອກສູ່ຟັງ ຄິດໄດ້ອັນໃດຊິເວົ້າສູ່ຟັງ. ອັນນີ້ຊິເປັນທາງລົດໄຟແດ່ເນາະ ເພາະວ່າລົດໄຟນີ້ກະ ອັນນີ້ເຮົາຊິຂ້າມທາງລົດໄຟ. Railway train, yeah. The way we go to my daughter house. ທາງລົດໄຟ ເພາະວ່າຢູ່ອາເມລິການີ້ເຂົາເຈົ້າກະໃຊ້ລົດໄຟລະ ສ່ວນຫຼາຍຂົນສົ່ງໄປແຕ່ລະລັດລະລັດ ກະແມ່ນເປັນສິນຄ້າບໍ ຫຼືເປັນນ້ຳມູກນ້ຳມັນບໍເນາະ ເຂົາເຈົ້າກະໃຊ້ລົດໄຟແດ່ ແລ້ວກະໃຊ້ລົດບັສແດ່ເນາະ. ແຕ່ວ່າຄັນໃຊ້ລົດໄຟນີ້ ມັນໄດ້ຫຼາຍເນາະ ມັນໄດ້ຫຼາຍ. ອັນນີ້ກະແມ່ນປ້ຳນ້ຳມັນອີກເນາະ ຄືຂ້າພະເຈົ້າໄດ້ເວົ້າໄປລະ ເຂົາເຈົ້າຊິສະດວກສະບາຍແຕ່ລະຄຸ້ມເນາະ ກະມີປ້ຳນ້ຳມັນ ມີໂຮງຮຽນ ມີສວນສາທາລະນະ ມີທະນາຄານ ມີໂຮງໝອກໂຮງໝໍເນາະ ແຕ່ລະຄຸ້ມ. ອັນນີ້ກະຖືວ່າຢູ່ນອກເຕີບຫັ້ນລະ ເພາະວ່າຫຼາຍຄົນ ຄົນລາວເຮົາກະມັກອອກມາຢູ່ນອກ ມັນງຽບສະຫງົບດີ. ບາງຄົນກະບໍ່ຢາກສົນໃຈນຳສັງຄົມພາຍນອກເນາະ ກະມາຢູ່ແບບນີ້ ປະມານນີ້ລະ. ເມື່ອກີ້ບໍ່ທັນເຫັນປ້າຍ ປ້າຍເບີດເດຂອງຫຼານສາວເນາະ ຂອງລູກສາວ ເຂົາເຈົ້າກະເອົາປ້າຍມາໃສ່ທາງຖະໜົນ. ອັນນີ້ກະຮອດຄຸ້ມເຂົາເຈົ້າຢູ່ແລ້ວລະ ກະຄືທ່ານເຫັນຂ້າພະເຈົ້າເວົ້າລະ ກະຊິເປັນຄຸ້ມທີ່ວ່າງຽບສະຫງົບ ກະຢູ່ໃນ ຄັນເອີ້ນວ່າໃນປ່າກະແມ່ນ ເພາະວ່າເຂົາເຈົ້າຊິຮັກສາກົກໄມ້ນີ້ມ້ຽນເພື່ອຄວາມຮົ່ມເຢັນເນາະ ເພື່ອຄວາມຮົ່ມເຢັນ ກະປະມານນີ້. ກະເພິ່ນກະບໍ່ໄດ້ເຊີນຄົນຫຼາຍດອກ ກະເຊີນແຕ່ພີ່ແຕ່ນ້ອງເຮົານີ້ລະ ກັບໝູ່ຄູ່ສະໜິດກັນເນາະ. ອັນນີ້ກະມາຮອດຄຸ້ມເພິ່ນແລ້ວ ເທື່ອກະຊິເປັນຄລິບຕໍ່ກັນເລີຍເນາະພີ່ນ້ອງ ເທື່ອກະຊິເປັນຄລິບທີ່ວ່າອີກຕ່າງຫາກອີກເນາະ. ເພາະວ່າຂ້າພະເຈົ້າກະຖືໂອກາດຖ່າຍວິດີໂອໃຫ້ເບິ່ງເລີຍເນາະ. ກະລູກເຂີຍນີ້ກະເປັນຄົນມາແຕ່ລັດອື່ນເນາະ ຟີລາເດນເຟຍ ເພິ່ນກະເອົາກັນຢູ່ເຮັດດອງຢູ່ປະເທດກົສຕາຣິກາພຸ້ນລະ ກະໄດ້ 4-5 ປີແລ້ວເນາະ ກະຈະໄປລວມກັນ ຜູ້ທີສາມຈະອອກມາແລ້ວເນາະ. ກະເຫັນແລ້ວ ນີ້ໝູ່ຄູ່ເພິ່ນກະ ຫາກໍມາ ກໍຮອດເຮືອນເພິ່ນແລ້ວ. ຫາກໍມາ ບໍ່ວ່າຊິເມືອບໍ່ຈັກ ກໍບໍ່ຮູ້ເນາະ. ອັນນີ້ກໍຮອດເຮືອນເພິ່ນແລ້ວ. ຊິມີອັນຫຍັງ ເຂົາເຈົ້າຊິມີອັນນ່າ ສັ່ງອາຫານມາ ສັ່ງອາຫານລຽບຮ້ອຍ. ຮອດແລ້ວເດີພີ່ນ້ອງເດີ. ກໍມາຮອດຄຸ້ມເພິ່ນແລ້ວເນາະ. ອັນນີ້ກໍເປັນຄຸ້ມທີ່ວ່າເຮືອນລູກສາວຢູ່ ກໍງາມແດ່ເນາະ. ຂ້າພະເຈົ້າກໍມັກ ຂ້າພະເຈົ້າກໍມັກຍ້ອນຫຍັງ ເພາະວ່າມັນງຽບສະຫງົບດີເນາະ. ເດ້ ເດ້ ເພິ່ນຂຽນໃສ່ນີ້ວ່າ Happy Birthday ຄາເມລາ ນະ ລູກສາວຂ້າພະເຈົ້າຊື່ຄາເມລາ ຫຼານສາວຊະດອກ. Happy Birthday ຄາເມລາ ຢາ ໂອເຄ. ເພິ່ນກໍມາຢູ່ນີ້ປະມານ 2-3 ປີເນາະ ປະມານ 2-3 ປີແລ້ວ. ກໍເປັນຄຸ້ມທີ່ງາມ ຂ້າພະເຈົ້າກໍມັກ ກໍສ່ວນຫຼາຍກໍແມ່ນຄົນຜູ້ດີລະເນາະ ຄົນທີ່ວ່າເຂົາເຈົ້າມັກງຽບສະຫງົບ ບໍ່ມັກແບບສັງຄົມແດ່ເນາະ ເຂົາເຈົ້າກໍມາຢູ່ແບບນີ້ເນາະ ກໍເປັນຄຸ້ມທີ່ງຽບສະຫງົບດີ ກໍປະມານນີ້. ເຂົາເຈົ້າກໍຊິມີອໍເດີອາຫານມາແບບເປັນຊຸດເລີຍເນາະ ສະບາຍ ເພາະວ່າຢູ່ອາເມລິກາທ່ານສາມາດອໍເດີໄດ້ເນາະ ກັບຢູ່ລາວຄືກັນ ກໍສັ່ງອາຫານມາເປັນຊຸດ. Right over there, my daughter, my first daughter, my grandkid Yuri. Yeah, this is my first daughter, B. Yeah. You gonna get tacos, Zoe? Hello. What you want? Another my grandkid, Zoe. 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 Thank you. Yeah, this house about, they moved here about 2-3 years ago. Yeah. Just a fajita taco. Yeah. Hello. Hello. What's that? Taco? Okay. Can you get for me one? Can you do that for me? I don't know what you want. Yeah, everything. Everything. You tell him. Two fajita tacos. Grandpa will do the video, that's why. He can still order. Or pasta. Carnitas, steak. Oh, give me the steak, right? You ask him. Can I get a fajita taco? Give me steak. Okay. Hello, see you again. Remember me, right? You remember me? I remember you. Yeah. Of course. Who am I? ອັນນີ້ເຂົາເຈົ້າກໍເອົາທາໂກ້ມາເສີບເລີຍເນາະ. ບັດນີ້ກໍທາງໃນກໍຊິບໍ່ໄດ້ຖ່າຍຫຼາຍ ເພາະວ່າຈະມີບ່ອນສະອາບນ້ຳເນາະ ກໍຊິຈຳກັດແດ່ເນາະ ເພາະວ່າເດັກນ້ອຍຊິອາບນ້ຳທີ່ວ່ານຸ່ງເຄື່ອງແບບອາບນ້ຳເນາະ. ຂ້າພະເຈົ້າກໍຊິບໍ່ໄດ້ຖ່າຍ ເພາະວ່າລູກເຂີຍວ່າບໍ່ຢາກໃຫ້ຖ່າຍ ເພາະວ່າພໍ່ແມ່ເຈົ້າບໍ່ມັກໃຫ້ລູກສາວລູກຊາຍໃສ່ຊຸດອາບນ້ຳແລ້ວຖ່າຍຮູບເນາະ ປະມານນີ້. ກໍຊິຂໍອະນຸຍາດນຳພີ່ນ້ອງເດີ ກໍທາງໃນກໍຊິຖ່າຍຢູ່ໜ້ອຍໜຶ່ງ ແຕ່ວ່າທາງສະອາບນ້ຳເຂົາເຈົ້າ ຂ້າພະເຈົ້າຊິບໍ່ຖ່າຍ ປະມານນີ້ເນາະ. One, two, three. It's your first birthday. It's your birthday. ປະມານນີ້ເນາະ ບັນຍາກາດທາງໃນເຮືອນ ກະຫຼັງບ້ານກະຊິແມ່ນມີພູ ແຕ່ວ່າຂ້າພະເຈົ້າຊິບໍ່ໄດ້ຖ່າຍ ເພາະວ່າລູກເຂີຍບໍ່ຢາກໃຫ້ຖ່າຍໃນພູເນາະ ເພາະວ່າເດັກນ້ອຍຊິອາບນ້ຳ. ອັນນີ້ກໍໃນເຮືອນຊື່ໆເນາະ ປະມານນີ້. ຢ່າ ບັນຍາກາດຂ້າງນອກ ປະມານ 2 o'clock right now 2 ນາລິກາຄັບຜົມ. ດູບັນຍາກາດ ກໍສະຫງົບດີ. ເໝືອນທີ່ພູດນັ້ນນະ ກໍເປັນງານວັນເກີດຂອງຫຼານສາວ ທີ່ອາເມລິກາເຂົາຖືກັນ ຖ້າລູກໃຜໄດ້ຄົບ 1 ປີ ເຂົາຈະສະຫຼອງກັນນະ. ກໍເປັນລູກຂອງລູກສາວຄົນເລັກ. ຜົມກໍມີສາມຄົນເໝືອນທີ່ພູດນັ້ນລະ. ກໍມີຫຼານແປດຄົນແລ້ວ ຄົນທີແປດກຳລັງຈະເກີດນະ. ກໍປະມານນີ້ແຫຼະພີ່ນ້ອງເນາະ ກໍເປັນວັນເກີດໃຫ້ຫຼານສາວເນາະ ຫຼານຂ້າພະເຈົ້າເອງ ລູກຂອງລູກສາວ ກໍເປັນຜູ້ທີເຈັດເນາະ ໄດ້ຄົບຮອບປີໜຶ່ງ ແລ້ວຜູ້ທີແປດເພິ່ນກຳລັງຖືພາຢູ່. ກໍທາງໃນເຂົາເຈົ້າກໍຄົບງັນກັນເນາະ ກໍມ່ວນຊື່ນກັນຕາມແບບສະບັບຂອງຄົນຢູ່ອາເມລິກາເນາະ ແບບກັນເອງກັນເອງ ບໍ່ອຶກກະທຶກ. ກໍລະເຂົາເຈົ້າກໍມີເວລາຈຳກັດ ກໍເລີ່ມຕົ້ນແຕ່ 12 ໂມງ ກໍຈັກໜ້ອຍກໍພາກັນເລີກແລ້ວເນາະ. ແລ້ວແຕ່ອຳນວຍ ເພາະວ່າເຂົາເຈົ້າບໍ່ເຮັດໝົດມື້ ຄືຄົນລາວຄົນໄທເຮົາເນາະ. ຖ້າຄົນລາວຄົນໄທເຮົາເບີດເດໃຜກໍແມ່ນໝົດມື້ແລ້ວ ມ່ວນກັນແລ້ວ ແຕ່ເຂົາເຈົ້າຊິເປັນລະບຽບເນາະ ປະມານນີ້. ແຕ່ບັນຍາກາດຢູ່ນີ້ງາມຫຼາຍເນາະ ຫຍ້າກໍງາມ ກໍປະມານນີ້. ເຮືອນຫຼັງນີ້ນີ້ປະມານຈັກແສນນີ້ລະ ຕາມຂ້າພະເຈົ້າຮູ້ເນາະ 3-4 ແສນລະ ເຮືອນຫຼັງນີ້ເນາະ 3-4 ແສນໂດລາເດ້ ເງິນພີ່ນ້ອງຄຸ້ມນີ້ນະ. ເຮືອນຫຼັງນີ້ລະປະມານ 400,000 ໂດລານະ ປະມານນີ້ ເພາະເປັນຄຸ້ມທີ່ຄົນດີນະ ຄຸ້ມທີ່ໄມ່ມີຂະໂມຍອະໄລນະ. ຈະມີຄົນຮັກສານະ ຈະມີຕຳຫຼວດ ຈະມີອະໄລຮັກສາປະຈຳ. ອັນນີ້ກໍເປັນອາຫານທີ່ວ່າສັ່ງມາເນາະ ເປັນທາໂກ້ເນາະ ກໍແບບບ້ານເຮົາລະ. ອັນນີ້ກໍທາໂກ້ ຖ້າຢາກສັ່ງຫຍັງມາກໍໄດ້ ເປັນອາຫານຈີນ ອາຫານຫຍັງກໍໄດ້ ແຕ່ວ່າເຂົາເຈົ້າສັ່ງທາໂກ້. ທາໂກ້ນີ້ແມ່ນອາຫານຂອງຄົນເມັກຊິກັນເນາະ. ທາງໃນກໍຊິມີອາຫານແບບວ່າພິຊານະ ແບບສະບາຍໆເນາະ ກໍມີເຄື່ອງດື່ມເບຍ ນ້ຳ ແລ້ວແຕ່ໃຜຈະມັກເນາະ. ລູກເຂີຍຜູ້ນີ້ຫັ້ນມັກເຮັດອັນນ່າ ໄມ້ເດີ ມັກເຮັດໄມ້. ອັນນີ້ແມ່ນໂຮງໄມ້ເພິ່ນເນາະ ເພິ່ນເຮັດໂຕະເຮັດຕັ່ງ ເຮັດໂຕະເຮັດຕັ່ງດີ. ລູກເຂີຍຜູ້ນີ້ນະ ເປັນຄົນຊາດເຢຍລະມັນນະ ເພິ່ນຈະເປັນຄົນມັກທຳແບບເຮັດໄມ້ ເຮັດໂຕະ ເຮັດຕັ່ງ ເຮັດຕູ້ ເປັນໝົດນີ້ນະ ປະມານນີ້. Happy birthday to you. Happy birthday to you. Happy birthday, dear Carmela. Happy birthday to you. You already started planning my birthday? Yes. But I haven't sent out. And if y'all are still here, we're doing July 26th. I literally just chose the date like last week because it's going to be almost a month out. I usually do a month out, but I didn't. Planning. We've been so busy trying to get my house together. Oh, yeah, 'cause your girl is when? July. Literally a week before hers. Yeah. Oh my gosh. We always do it. We just do it at our house. Like this. We just do it at our house. At the house. Oh yeah, I know. It's so much easier. She's so cute. Yummy. Oh my God. Look at her, look at her. Remember when you 1 years old, you like this too. ນີ້ກໍຂອງຂວັນ ຂອງຫວານ ຂອງຂວັນນີ້ກໍຫຼາຍ. Sugar hitting your face. So, thanks for watching. But don't forget to like, comment, and subscribe with bell, please. ກໍຂອບໃຈທີ່ເຂົ້າມາຊົມພີ່ນ້ອງເນາະ, ກໍຢ່າລືມກົດໄລ້ ໃຫ້ຄຳເຫັນນະ, ກົດຕິດຕາມ ແລະ ກົດກະດິ່ງເດີພີ່ນ້ອງເດີ. ຂອບຄຸນທີ່ເຂົ້າມາຊົມນະຄັບ. ແຕ່ຢ່າລືມກົດໄລ້ ໃຫ້ຄຳເຫັນ ກົດຕິດຕາມ ພ້ອມດ້ວຍກົດກະດິ່ງໃຫ້ດ້ວຍນະຄັບຜົມ. ໄວ້ພົບກັນຄລິບໜ້ານະ for my grandkid birthday camera. Yeah. Okay, once again, see you next clip. ພົບກັນຄລິບໜ້າພີ່ນ້ອງນະ, ພົບກັນຄລິບໜ້ານະຄັບຜົມ. ບາຍບາຍ.